हर महादेव की जय। हर हर महादेव की जय। ବାହୁଙ୍ଗୀ ତାର ପ୍ରଥମ ନିୟମ ଆମେ ଛୋଟବେଳୁ ଦେଖି ଆସିଛୁ କିନ୍ତୁ ଆଜିକାଲି ଫ୍ୟାସନ ହେଇଗଲାଣି ଟ୍ରେଣ୍ଡ ଅଲଗା ଚାଲିଛି କିଛି ଜଗନ୍ନାଥ ମୁଁ ଆପଣମାନଙ୍କର ପ୍ରିୟ ସଞ୍ଜୟ କୁମାର ଆପଣମାନେ ଦେଖୁଛନ୍ତି ମୋ ୟୁଟ୍ୟୁବ୍ ଚ୍ୟାନେଲ୍ ସଞ୍ଜୟ ଭ୍ଲଗ୍ସ ଶ୍ରାବଣ ମାସର ଦ୍ୱିତୀୟ ସୋମବାର ଆପଣମାନଙ୍କୁ ଯେଉଁ ଦୃଶ୍ୟଟି ପଛକରେ ଦେଖାଯାଉଛି ବର୍ତ୍ତମାନ ସେଇଟା ହେଉଛି ନନ୍ଦୀର ଜୋର ଆମ ପାଖରେ ଥିବା ବାବା କନେକେଶ୍ୱର ମନ୍ଦିରରେ ଜଳାଭିଷେକ ହେବ ଯେଉଁ ଭକ୍ତମାନେ ଦେଖନ୍ତୁ ବହୁତ ସଂଖ୍ୟାରେ ଭକ୍ତମାନେ ଆସିଛନ୍ତି ଆଜି ଜଳାଭିଷେକ କରିବେ ବର୍ଷା ବି ହେଉଛି ମାନେ ଝିପି ଝିପି ବର୍ଷା ବର୍ଷାରେ ଭିଡ଼ିଓ କରିବାକୁ ପଡ଼ୁଛି ଦେଖନ୍ତୁ ବର୍ତ୍ତମାନ ପଛରେ ଯେଉଁ ଦେଖାଯାଉଛି ନନ୍ଦୀର ଜୋର ମନ୍ଦିର ନଈ ତେଣୁ ପାଣି ଆଜି ବହୁତ ଦୁଇ ଦିନ ହେଲାଣି ଲାଗିଛି ବର୍ଷା ତେଣୁ ପାଣି ଟିକେ ଅଧିକା ଅଛି ଆପଣମାନଙ୍କୁ ପୁରା ଭିଜୁଆଲ୍ ଦେଖେଇବି ଭିତରକୁ ଯାଇକି ପୂଜାପାଠ କରି ଯାଇସାରିଲେଣି ଆଉ କିଛି ଭକ୍ତ ଅଛନ୍ତି ପୂଜାପାଠ କରୁଛନ୍ତି ଏଇଠି କାଉଁଡ଼ିଆ ଭକ୍ତମାନେ ତାଙ୍କର ପୂଜା ଅର୍ଚ୍ଚନା କରୁଛନ୍ତି ଏ ଯେଉଁ ବ୍ରିଜ୍ ଦେଖୁଛନ୍ତି ନଦୀର ସେତୁ ଇଏ କନପୁର ଠୁ ଅନୁଗୁଳକୁ ରୁଡ଼ ଅଛି ବର୍ତ୍ତମାନ କାଉଁଡ଼ିଆମାନେ ଏଇ ନଦୀରୁ ଯେଉଁ ଅଛି ନଦୀ ନନ୍ଦୀର ନଦୀ ନଦୀରୁ ପାଣି ନେଇ ସେଠି ପୂଜା ଅର୍ଚ୍ଚନା ଏଠି କରି ତାପରେ ଯିବେ ମନ୍ଦିରକୁ ମନ୍ଦିରରେ ଜଳାଭିଷେକ କରିବେ ଆମେ ମନ୍ଦିରର ଦୃଶ୍ୟ ବି ଆପଣମାନଙ୍କୁ ମୁଁ ଦେଖେଇବି ନଦୀ ଆରପଟେ ବି ଭକ୍ତମାନେ ଅଛନ୍ତି ଦେଖନ୍ତୁ ସେଠି ବି ପୂଜା ଅର୍ଚ୍ଚନା ଚାଲିଛି ସେଠୁ ପାଣି ଉଠେଇ ସାରିଲା ପରେ ସେ ଆସିବେ ମନ୍ଦିରକୁ ଆଚ୍ଛା ଭାଇମାନେ ଆପଣମାନେ କେଉଁଠୁ ଆସିଥିଲେ ସବୁ ଆମେ କୁକୁଡ଼ୁଲା ଗ୍ରାମରୁ ଆସିଥିଲୁ କୁକୁଡ଼ୁଲାରୁ ଆସିଥିଲେ ନା ଆଜ୍ଞା ଆଚ୍ଛା କେତେ ବର୍ଷ ହେଲାଣି ଜଳାଭିଷେକ ଠାକୁରଙ୍କର ନୀତିକାନ୍ତି କରୁଛନ୍ତି ପ୍ରାୟତଃ ପଚିଶ ବର୍ଷ ପଚିଶ ବର୍ଷ ଆଜ୍ଞା ଆଚ୍ଛା ଭାଇମାନେ ଗୋଟେ କଥା ପଚାରିକି ଖରାପ ଭାବନି ଆଜି ଗୋଟେ ବ୍ୟତିକ୍ରମ ଏ ବର୍ଷ ମୁଁ ଦେଖିବାକୁ ପାଉଛି ମାନେ ସମସ୍ତେ କଳସୀରେ ପାଣି ଧରି ଗାମୁଛାରେ ଜଳାଭିଷେକ କରୁଛନ୍ତି ଆଉ ବାହାଙ୍ଗି ସେଇଟା ନାହିଁ ସେଇଟା ତ ମୁଁ ଜାଣିପାରୁନି ତେଣୁ ଆପଣମାନେ ମୁଁ ଭାବିଲି ଆପଣମାନଙ୍କ ଭକ୍ତମାନଙ୍କଠୁ ପଚାରିନା ତା'ର କିଛି କାରଣ ଅଛି ନା ସୁବିଧା ପାଇଁ ସେଇଟା ଆଉ ବାହାଙ୍ଗି ୟୁଜ୍ କରାଯାଉନାହିଁ ବର୍ତ୍ତମାନ ମନ୍ଦିରର ପାଖରେ ଆମେ ଅଛୁ ସେଥିପାଇଁ ଆମେ ବାହାଙ୍ଗି ୟୁଜ୍ କରୁନୁ ଏବଂ ଏଇଟା ଯୋଡ଼ା ମାସ ପଡ଼ିଛି ଶ୍ରାବଣ ମାସର ଯୋଡ଼ା ମାସ ପଡ଼ିଛି ସେଥିଲାଗି ଆମେ କଳସ ନିଜ ହସ୍ତରେ ନେଇକି ଚାଲିବୁ ଆଚ୍ଛା ଭାଇମାନେ କେଉଁଠୁ ଆସିଥିଲେ ସବୁ କନ୍ଧବେଣୀରୁ ନା ଆଚ୍ଛା
kicci bhakta amu pakhara chanti amu pakho gaa jo nokke posi gaaru tanki tankor pratikriya tike ame aji noba jo bhai mane jala abhishek kari saileni ki nai kora jai ni bartane jibe mane puja patho kale koribe to aji gute mu byaktikram dekhu je seta ko di tin jan ko actually pachai saileni bhakta bhai man ko bi pachari ai bhakta man ko je aji au mane ei borsho gola borsho thila ei borsho au jo bahangire jala abhishek kariwa ta dekha jauni tar kichi karan achi ki mane sub gam chhare nei ki e kolosire jaujanti tar kichi karan achi ki hindi semdi o kichi nai mane nijo upor depend kore ha bahangi tar prathom niyam am choto bolu dekhi asi ju kintu aajkali fashion he gola ni trend ol wa chali ji kichi nijo personality nije pilane ye korchundi a jodi agu ko jodi aro barsar ka jodi puni bahangi nathibo mane kolosire au jodi no nebe kimti kichi hobo ni kolosi ji bata jibo na no pani kemdi uthebe jasto subidha jugo seta kara jau ji kimti kichi karano nai subidha jugo mane gamuchare kolosi nei ki jal abhishek kara jau ji aji ro jo shravan ditiya somvar ei somvar ta ekdom excellent kon pai na barsha jipi jipi barsha hau ji barsha ରେ କାଦୁଅ କାଦୁଅରେ ଭକ୍ତମାନେ ଯାଉଛନ୍ତି ଜଳାଭିଷେକ କରିବା ପାଇଁ ଦେଖନ୍ତୁ କି କାଦୁ ଅଛି ବର୍ତ୍ତମାନ ବର୍ଷା ପାଗକୁ ଆମେ ଟିକେ ଚାହା ପିଇବା ବର୍ଷାରେ ଟିକେ ଚାହା ପିଇଦେବା ଏ ପାଗକୁ ମାନେ ପାଗଟା ପୁରା ଠିକ ଏକଦମ ଅଛି ଶ୍ରାବଣରେ ଡ୍ୟୁଟି ଯାଇଥିଲୁ ଠିକ ଠିକ ଆଉ ଟିକେ ଦିଅ ଚା ଦେ ବର୍ତ୍ତମାନ ଭକ୍ତମାନେ ଏଠୁ ପାଣି ଧରିକି ମନ୍ଦିର ଅଭିମୁଖେ ବାହାରୁଛନ୍ତି ବର୍ତ୍ତମାନ ଆମେ ମନ୍ଦିର ପହଞ୍ଚିଲୁ ବର୍ତ୍ତମାନ ମନ୍ଦିର ପରିସରର ସବୁ ଦୃଶ୍ୟ ଆପଣମାନଙ୍କୁ ଦେଖେଇବୁ ଗୁଟି ଗୁଟି କରିକି ଭକ୍ତମାନେ କେମିତି ଜଳାଭିଷେକ କରୁଛନ୍ତି ଯିବେ ପାର କେମିତି ବଢ଼ିଆ ହେଇଛି ଆର ସୋମବାର ଅପେକ୍ଷା ଏଇ ସୋମବାର ଭଲ ହେଇଛି ନା ଆଚ୍ଛା ସକାଳର ଦୃଶ୍ୟ ମନ୍ଦିର ପରିସର ଭିତରେ ପୁରା ଭିଡ଼ ବର୍ତ୍ତମାନ ବାବା କନକେଶ୍ୱର ମନ୍ଦିରର ଆମେ ପୁରା ଗଣାରେ ଆସି ଅଛୁ ମନ୍ଦିର ପ୍ରାଙ୍ଗଣ ବହୁତ ଭିଡ଼ ବର୍ତ୍ତମାନ ଆମେ ମନ୍ଦିର ଭିତରକୁ ପ୍ରବେଶ କରି ତାର ଫୁଟେଜ ଆପଣଙ୍କୁ ଦେଖାଇବାକୁ ଚେଷ୍ଟା କରୁଛୁ ଭକ୍ତମାନଙ୍କର ଭିଡ଼ ଭକ୍ତ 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 ଭକ
कावडिया भक्तमानकर जलाभिषेक वर्तमान मंदिर भीतर आपण मानको देखौछि एवं से मानकर तो कलसी रे जल धरिक नासथिले वर्तमान से माने ढालो जंते भगवान कलिंग ऊपर बेलो पत्र आ फूल रे पूरा घुडे जाय छि नडिया भोगरा करे वर्तमान आमे मंदिर भीतर अछु मंदिर कमिटी रो जने सदस्य को दीपक भाई को पचारी बुझिबा यार साथ संकला विषय रे अच्छा दीपक भाई आज श्रावण रो द्वितीय सोमवार रे मंदिर बहुत भीड़ एणु मंदिर रो भक्त मानकर सुरक्षा पाई कौन सब विधिवध योजना करा जाय छि टिके कहू तो आपण मंदिर रो सदस्य जने ओम नमः शिवाय आज पवित्र श्रावण मास द्वितीय सोमवार यह द्वितीय सोमवार तरफ बाबा कनेश्वर महादेव पीठ से कर्णपुर ग्राम कमिटी तथा मंदिर कमिटी तरफ शांति सुखला नाम विहित कार्यानुषान ग्रहण कर भक्त मान वर्षा जो श्रावण वर्षा झरी लगि रही भक्त मान किपर सुंदर भाव में दर्शन करेंगे भगवान आशीर्वाद विभु कृपा लाभ करेंगे से दृष्टि भक्त मान देख आपुं जथेष पूर्व देखि जे बोलबम भक्त किमी श्रृंखला सहित जाऊँचित दर्शन जो भक्त मैंने आमने श्रृंखला जाऊँ दर्शन कर महादेव कृपा लाभ कर बहुत सुंदर भक्त मान मनोवांछा पूर्ण हो बहुत सुंदर उपलब्धि हो पार आ बहुत खुशी भी लगुच बाबा कनेश्वर मंदिर ट्रस्ट बोर्ड अच्छे भक्त मान सब सुरक्षा दायित्व निर भल मंद व्यवस्था तेनालीर व्यवस्थापी तर वर्षा सीजन पर चाहार व्यवस्था कर देखो ये चाहार स्टल खोल जा देखु भक्त मैंने आसिले चाह पीबे वर्षा पागर परिसर माँ मैंने भी आसिक चाह पीं वर्षा झेपी झेपी वर्षा पाक चाहार मजाटा अलग टिके देखते मो पाखे अच्छा प्रशांत जे कि मत मत आज सहयोग बहुत मात्रा कर कैमेरा धरिया नहीं कि सब मात्रा सहज सहज कर हाँ संजय ब्लॉग्स यूट्यूब चैनल भाई मैंने कौट सब आसते जामुनाली ना अच्छा कत वर्ष आईलेनी सब सात वर्ष समस्ते ना सका आसते मंदिर पूजा सारी सारे से तो खाली गुटा गुटा चाह पी बर्षा अच्छा ठीक बर्षा पागोटा ही खुशी लगे आज श्रावण मस पर लगला पूरा जो जिते मात्र खरा हो आज पूरा बर्षा पूरा श्रावण पूरा भगवान आशीर्वाद रु आज जाए कूप मानी बहुत खुशी लगे पूजा भी बहुत भल भल हो मंदिर बाहर थी सुटिंग कर मंदिर सब कार्यक्रम आम सुटिंग शेष हो गला आम बर्तमान घर को बाहर को जीव तेना जब भिडियो टी भल लगी निश्चित लाइक एंड सब्सक्राइब करदे सेयार भी करेंगे वर्षार आहरी भी भक्त मानकर समागम होती टाइम बढ़ू दिन होती भी भक्त मानकर समागम आहरी होती देखते बहुमार भक्त मंदिर को जाऊँ पा अभिषेक करेंगे बाबा कनेश्वर मंदिर में